ວ່າປະເທດໄທເພິ່ນມີຄວາມສາມັກຄີກ່ອນກໍແລ້ວກັນ ຄວາມສາມັກຄີຂອງຄົນພາຍໃນປະເທດເພິ່ນ ເພິ່ນສາມັກຄີກັນ ເຖິງເພິ່ນຈະມີແນວຄິດທີ່ເພິ່ນແຕກຕ່າງ ແຕ່ເພິ່ນກໍຈະເອົາແນວຄິດສ່ວນຫຼາຍເປັນທີ່ຕັ້ງນະ ແລະກໍຍ້ອນເພິ່ນມີຜູ້ນຳທີ່ດີ ຜູ້ນຳທີ່ເພິ່ນເລັງເຫັນເຖິງປະຊາຊົນນະ ເປັນຫຼັກນະ ຜູ້ນຳທີ່ມີຜູ້ບໍລິຫານທີ່ດີ ແລະກະສິ່ງໜຶ່ງທີ່ຄິດເລີຍກໍຄືເພິ່ນມີປະຊາທິປະໄຕ ປະຊາທິປະໄຕທີ່ແທ້ຈິງນະ ປະຊາທິປະໄຕຄືຫຍັງ? ຄືຄຳວ່າປະຊາທິປະໄຕກໍຕ້ອງທຸກຄົນມີສິດປາກເວົ້າໄດ້ ວິຈານໄດ້ນະຄັບ ກະການວິຈານກະເຮັດໃຫ້ສິ່ງທີ່ນັ້ນປ່ຽນແປງໄປຈາກສິ່ງບໍ່ດີເປັນແນວສິ່ງດີ ກໍຄືຫຼັກໆເລີຍກໍເກີດຈາກຄົນກັນແລ້ວກັນ ເກີດຈາກຄົນນະຮະ ທີ່ມີການແນວຄິດທີ່ເປັນໜຶ່ງດຽວກັນ ບໍ່ແຕກແຍກກັນນະ ອັນນີ້ຍ້ອນແນວນີ້ ເອົາບໍ່ເກັ່ງຊິເດ້ ເພາະວ່າປະເທດໄທນີ້ ເຂົາຍອມຮັບຄວາມຈິງ ບໍ່ຄິດວ່າບໍ່ຕົ້ນໃດ ຍອມຮັບຄວາມຈິງ ຍອມຮັບການວິພາກວິຈານ ຍອມຮັບແບບວ່າສິ່ງໃດທີ່ດ້ອຍກະໃຫ້ຖ່າຍທອດອອກມາ ສິ່ງໃດດີກະໃຫ້ປັບປຸງໃຫ້ດີຂຶ້ນ ນີ້ແຫຼະສິ່ງປະເທດໄທເຮັດໃຫ້ປະເທດໄທ ເພາະຍອມຮັບຄວາມຈິງ ບໍ່ແມ່ນວ່າຊິ ສິ່ງທີ່ໃດບໍ່ດີປົກປິດໄວ້ ບໍ່ແມ່ນເດ້ ເນາະ ສ່ຽງໄວ້ ເຮົາເຫັນແບບຫຼາຍໆຊ່ອງຂ່າວທີວີຫຼາຍເນາະ ສິ່ງໃດດີກໍເອົາອອກມາເວົ້າ ສິ່ງໃດບໍ່ດີກໍເອົາອອກມາເວົ້າ ນີ້ແຫຼະຈຶ່ງເຮັດໃຫ້ ເພື່ອໃຫ້ເກີດການປ່ຽນແປງ ປ່ຽນແປງໄປໃນທາງທີ່ດີ ແມ່ນບໍ່? ສິ່ງໃດທີ່ຈັງຫວັດນັ້ນດີ ຈັງຫວັດນີ້ ຈັງຫວັດນັ້ນດີ ມີບົດຮຽນ ຈັງຫວັດນີ້ກໍໄປຖອດຖອນບົດຮຽນຈາກຈັງຫວັດນັ້ນ ບໍ່ແມ່ນວ່າ ໂອ້ ຈັງຫວັດນັ້ນດີແຫຼະ ໂອ້ ຈັງຫວັດກູກໍດີຄືກັນແຫຼະ ແຕ່ວ່າໄປບໍ່ທັນໝູ່ ບໍ່ແມ່ນແບບນັ້ນເນາະ ຄືປະເທດໄທຖອດຖອນບົດຮຽນ ຍອມຮັບສິ່ງທີ່ຕົວເອງດ້ອຍກວ່າ ແລ້ວໄປສຶກສາກັບຄົນທີ່ເກັ່ງກວ່າ ຄືໄປສຶກສາງານທີ່ຍີ່ປຸ່ນ ໄປສຶກສາງານທີ່ສິງກະໂປ ໄປສຶກສາງານທີ່ຢູໂຣບ ນີ້ແຫຼະຈຶ່ງເຮັດໃຫ້ປະເທດໄທເພິ່ນພັດທະນາ ເພາະເພິ່ນຍອມຮັບຄວາມຈິງເນາະ ນີ້ກໍຄືຄວາມຄິດຄວາມເຫັນເນາະທຸກຄົນ ແບບສາມຄົນເຮົາແບບວ່າມີຄວາມຄິດຄວາມເຫັນແບບຄົນລະມຸມມອງເນາະ ກະເຮົາກໍຍອມຮັບໃນແນວຄິດແນວຄວາມຄິດທີ່ສື່ອອກມາເນາະ ເປັນແບບນັ້ນເນາະ ແມ່ນ ສຳລັບຄລິບນີ້ທຸກຄົນ ບ່າວຕົ້ນກໍຊິລາໄປແລ້ວເນາະ ທຸກຄົນກໍຊິຄຸຍກັບຄູອໍລະດາຕໍ່ເນາະ ວ່າເພິ່ນໄປບ້ານ ເພິ່ນໃຊ້ຊີວິດຈັ່ງໃດ ມາກຸງເທບຈັກວັນຈັກເດືອນແລ້ວ ໂອເຄ ສຳລັບຄລິບນີ້ພວກເຮົາສາມຄົນຂໍລາໄປແລ້ວ ສະຫວັດດີຄັບຜົມ ໝໍໂບ ສະຫວັດດີຄັບ ສະຫວັດດີຄັບ ຄູອໍລະດາ ສະຫວັດດີຄັບຜົມ ເອົາແລ້ວ ໄປແລ້ວບໍ່ ເຂົ້າໄປເຊັກອິນກ່ອນນະ ຊື້ໃໝ່ ຊື້ໃໝ່ເກືອບບໍ່ທັນອີກ ດຽວເອົາໄປ ເພາະວ່າຂ້ອຍຊິພາເຈົ້າ ນີ້ ເມືອງໄທນີ້ເຂົາກໍກິນຢູ່ດອກ ໂອ້ ໄອ້ເຂົາກິນດອກ ໂອ້ຍ ເຮັດດີ ຄືບ້ານເຮົາໄດ໋ ປາກໍຫຼາຍ ສັດປ່າກໍຫຼາຍ ສັດປ່າ ສັດປ່າແມ່ ຄົນກຸງເທບອາດຈະບໍ່ກິນ ຄົນຕ່າງຈັງຫວັດກໍ ເພິ່ນກໍກິນຄືບ້ານເຮົາລະ ທາງເໜືອກໍໄດ້ ແຕ່ວ່າບ່ອນອະນຸລັກກໍຄືອະນຸລັກ ເຂົ້າໃຈບໍ່? ຕາມ ຕາມນີ້ແຫຼະ ເປັນຫຍັງຢາກຄິດວ່າ ມັກວ່າປະເທດໄທຈະເລີນແທ້ ແຕ່ບໍ່ຢ້ານບໍ່ ຢ້ານອີ່ຫຍັງ? ມັນມາບໍ່ໄດ້ ຖາມມາ ອ້າວ ມັນກໍໃຫ້ຕົ້ນຕອບເລີຍ ຖາມມາ ເປັນຫຍັງ ອ້າຍຄິດວ່າເປັນຫຍັງປະເທດໄທຈຶ່ງຈະເລີນ? ປະເທດໄທຈຶ່ງຈະເລີນ ຄືອ້າຍເວົ້າແຫຼະ ປະເທດໄທເພິ່ນຍອມຮັບຄວາມຈິງ ເພິ່ນຈຶ່ງຈະເລີນ. ແລ້ວຄວາມຈິງຄືອະໄລ? ຄວາມຈິງຄືອະໄລ? ສິ່ງໃດທີ່ບໍ່ດີ ກໍຍອມຮັບຄວາມຈິງວ່າບໍ່ດີ ຍອມຮັບຄຳຕິຊົມ ແລະ ຄ່ອຍພັດທະນາໃຫ້ມັນດີຂຶ້ນ. ຖະໜົນໃດເປັນຫຼຸມເປັນບໍ່ ສາມາດໄປຫາປາໃສ່ມອງ ປັກດຳນາໃສ່ໄດ້ ເພື່ອໃຫ້ໜ່ວຍງານທີ່ກ່ຽວຂ້ອງມາປັບປຸງ ແລະ ແກ້ໄຂ. ແລ້ວໃຜເປັນຜູ້ຕວດສອບ? ຊາວບ້ານຕວດສອບໄດ້ບໍ່? ຊາວບ້ານສາມາດຕວດສອບໄດ້. ສົມມຸດວ່າ ອບຕ ສ້າງຖະໜົນເສັ້ນນີ້ເນາະ ສະເປັກເຫຼັກປະມານນີ້ ຄວາມໜາປະມານນີ້ ຖ້າວ່າສ້າງເສັດແລ້ວ ສະເປັກບໍ່ຕົງຕາມທີ່ຂຽນໄວ້ ປະຊາຊົນສາມາດຕວດສອບ ແລ້ວກໍຮ້ອງຮຽນໄດ້. ແບບນັ້ນ. ຄືທີ່ອັນນີ້ມັນຕວດສອບດ້ວຍວິທີການໃດ? ເພາະວ່າເລື່ອງໜຶ່ງ ການເຮັດຖະໜົນເນາະ ມັນຈະມີເຈົ້າໜ້າທີ່ເພິ່ນເຮັດຢູ່ແລ້ວ ຕວດສອບ. ແມ່ນໆໆ ແຕ່ວ່າເຮົາສາມາດຕວດສອບໂດຍວິທີການໃດ? ເຮົາສາມາດຕວດສອບໄດ້ໂດຍວິທີການໃດ? ເຮົາສາມາດ ເຮົາເປັນຊາວບ້ານ ຫຼືວ່າຄົນໄທນະ ສາມາດຕວດສອບດ້ວຍວິທີໃດ? ເພິ່ນກໍຂຽນຢູ່ຫັ້ນ ບໍ່ແມ່ນບໍ່? ສະເປັກຂອງເຫຼັກແມ່ນຫຍັງ? ກໍແມ່ນຢູ່ ແຕ່ວ່າເຮົາຂຽນ ແຕ່ວ່າເຮົາບໍ່ໄດ້ໄປກຳນົດວ່າໃຫ້ເພິ່ນປ່ຽນໄດ້ເດ້ ເພາະເຮົາບໍ່ໄດ້ເປັນໜ່ວຍງານທີ່ກ່ຽວຂ້ອງນີ້ນະ. ເຮົາບໍ່ໄດ້ກຳນົດວ່າໃຫ້ເພິ່ນປ່ຽນໄດ້. ແມ່ນ. ເຮົາກໍຮ້ອງຮຽນແຫຼະເນາະ. ອັນນີ້ແຫຼະທີ່ຢາກຖາມວ່າ ເຮົາສາມາດວິຈານໄດ້ໂດຍວິທີໃດ? ວິຈານໄດ້ ກໍຮ້ອງຮຽນໄດ້. ຮ້ອງຮຽນໄດ້ ຫຼືວ່າວິຈານ ຮ້ອງຮຽນໄດ້. ແມ່ນໆໆ ຕິຊົມໄດ້ ຮ້ອງຮຽນໄດ້. ນີ້ຄືການຕວດສອບຂອງຊາວບ້ານເບິ່ງ. ຄືວ່າເຮົາຕິຊົມກໍມີໜ່ວຍງານຄຸ້ມຄອງເຮົາອີກ. ມີໜ່ວຍງານຄຸ້ມຄອງເຮົາອີກ ບໍ່ແມ່ນວ່າຊິໄປຕິຊົມແລ້ວ ແມ່ນວ່າຊິຂາຍຊາດປະຈານບ້ານເຈົ້າຂອງ ບໍ່ແມ່ນແບບນັ້ນ ບໍ່ແມ່ນ. ນີ້ແຫຼະ ອ້າຍຈຶ່ງບອກວ່າ ເປັນຫຍັງປະເທດໄທຈະເລີນ ເພາະວ່າເພິ່ນຍອມຮັບຄວາມເປັນຈິງ. ເພິ່ນຍອມຮັບຄວາມຈິງ. ນີ້ປະເທດໄທເພິ່ນຍັງບອກຢູ່ນີ້ ປະເທດໄທຄືຍັງຕາມຫຼັງສິງກະໂປ ຕາມຫຼັງສິງກະໂປ ລາຍໄດ້ຕາມຫຼັງມາເລເຊຍ. ແຕ່ວ່າກັບຫວຽດນາມນີ້ສູສີ. ບ່າວຕົ້ນບໍ່ຮູ້ວ່າໄທກັບຫວຽດນາມສູສີກັນບໍ່ ແຕ່ວ່າຄົນໄທເອງນະ ເພິ່ນເວົ້າວ່າໄທກັບຫວຽດນາມສູສີກັນຢູ່ ທາງດ້ານເສດຖະກິດ ທາງດ້ານແບບວ່າການພັດທະນານະ. ແຕ່ວ່າກັບສິງກະໂປເພິ່ນຍັງຕາມຫຼັງ ເພິ່ນຍັງຍອມຮັບວ່າຕາມຫຼັງສິງກະໂປອະ. ນີ້ແຫຼະສິ່ງທີ່ເພິ່ນເຮັດໃຫ້ວ່າປະເທດເພິ່ນຈຶ່ງຈະເລີນຫັ້ນນະ ເພິ່ນຍອມຮັບຄວາມເປັນຈິງ. ຖ້າທຽບກັບສິງກະໂປແລ້ວຍັງຫ່າງກັນຫຼາຍ ເພິ່ນວ່າ ຍັງຫ່າງກັນຫຼາຍ. ນີ້ແຫຼະ ປັດໄຈທີ່ປະເທດເພິ່ນຈະເລີນ ແລະ ພັດທະນານະ. ອັນນີ້ເປັນຄວາມຄິດເຫັນຈາກບ່າວຕົ້ນເດ້. ແມ່ນໆໆ ທີ່ເພິ່ນໄດ້ເຫັນ ແລ້ວເພິ່ນໄປເບິ່ງ ເພິ່ນກໍໄປໄດ້ຮັບຮູ້ວ່າສິ່ງທີ່ປະເທດໄທເພິ່ນຈະເລີນ ຄືສິ່ງທີ່ມີການກໍ່ສ້າງຂຶ້ນມາ ວ່າເປັນລົດໄຟຟ້າຫຍັງກໍແລ້ວແຕ່ ເມື່ອປະຊາຊົນມາເຫັນມາທ້ວງວ່າ ເຮີ້ຍ ອັນນີ້ເສົາຄຸນມັນບໍ່ໄດ້ສະເປັກນະ ເສົາຄຸນມັນພຸ້ງນະ ເພິ່ນກໍສາມາດວິຈານວ່າ ເຮີ້ຍ ເຮັດບໍ່ດີ ເຮັດແບບນັ້ນແບບນີ້ ໜ່ວຍງານທີ່ກ່ຽວຂ້ອງກໍຮັບຟັງ ແລ້ວເພິ່ນກໍເອົາໄປປັບປຸງ ຈາກເສົາຕົ້ນທີ່ມັນຫ້ຽນນ້ອຍໆ ກາຍເປັນເສົາຕົ້ນໃຫຍ່ທີ່ມີຄວາມສວຍງາມນະ. ເວລາເພິ່ນເຮັດໂຄງການຫຍັງ ເຈົ້າເຫັນບໍ່ ປ້າຍເພິ່ນ ປ້າຍເພິ່ນ ຈຳນວນເງິນທີ່ລົງທຶນປະມານເທົ່ານັ້ນເທົ່ານີ້ ແລ້ວເສັດປະມານວັນທີເທົ່ານັ້ນເທົ່ານີ້ ເດືອນນັ້ນເດືອນນີ້ ຄືເປະ ປະຊາຊົນສາມາດຕວດສອບໄດ້. ບໍ່ຄືບາງປະເທດເດ້ ຈັກເຮັດຖະໜົນກໍຈັກແລ້ວມື້ໃດ ງົບປະມານເທົ່າໃດ ບໍ່ຮູ້ຈັກ ບໍ່ມີປ້າຍ ບໍ່ມີຫຍັງບອກເລີຍ. ນີ້ແຫຼະຈຶ່ງເຮັດໃຫ້ມັນແບບວ່າຕາມຫຼັງຄົນອື່ນ ຕາມຫຼັງຄົນອື່ນໄປອະ. ເພາະ ເອົາງ່າຍໆເລີຍ ເພາະວ່າທຸກຄົນບໍ່ມີສ່ວນຮ່ວມໃນການສະແດງຄວາມຄິດເຫັນ. ມີແຕ່ບຸກຄົນດຽວສັ່ງເຮັດ ກໍຄືເຮັດເລີຍ ທຸກຄົນຫ້າມມາຫຍຸ້ງ. ນັ້ນຄືມັນຈະໄດ້ແຄ່ສ່ຳນັ້ນ ມັນຈະໄດ້ກໍຄືຢ່າງເຊັ່ນເຮົາສ້າງຖະໜົນເນາະ ອາຈານເປີດດູ ຫຼັງຈາກໂຄງການທີ່ເຮົາສ້າງຖະໜົນນີ້ກວ້າງ 4 ເມດ ແຕ່ຈາກສາຍຕາທີ່ເຮົາເຫັນມັນແຄ່ 3 ເມດນະ ແຕ່ວ່າຄົນໄທເຂົາຈະບອກວ່າ ອັນນີ້ແຄ່ 3 ເມດເອງເດ້ນະ ໜ່ວຍງານເຂົາກໍຈະມາດູແລ ແລ້ວກໍເບິ່ງ ເຮັດໃຫ້ຄົນໄທເຂົາບໍ່ກ້າທີ່ຈະຄົດໂກງ. ໂກງບໍ່ໄດ້ ໂກງບໍ່ໄດ້ ມີແຕ່ສ້າງຄົນງານ. ເພາະວ່າປະເທດໄທເຂົາຈະແຂ່ງຂັນເລື່ອງການສ້າງຄົນງານ ມີໜ່ວຍງານ ອບຕ ນະ ຕັ້ງແຕ່ລະດັບທ້ອງຖິ່ນໄປຈົນເຖິງລະດັບບໍລິຫານປະເທດນະ ຊຶ່ງສິ່ງທີ່ເຂົາເຮັດນະ ຄືເຂົາກ້າບໍ່ກ້າ ເພາະວ່າເຂົາມີຫູມີຕາຫຼາຍ ຈະສອດສ່ອງເບິ່ງແຍງ ເພາະສະນັ້ນເຮັດໃຫ້ໜ່ວຍງານທີ່ຈະມາສ້າງອີ່ຫຍັງກໍແລ້ວແຕ່ ບໍ່ກ້າທີ່ຈະຫຼຸດສະເປັກຂອງສິ່ງທີ່ຈະສ້າງຕົວນັ້ນ ກໍເຮັດໃຫ້ສະຖານທີ່ນັ້ນດີ ດີກໍບໍ່ໄດ້ໝາຍຄວາມວ່າຈະຈະເລີນນັ້ນ ຄືຈະເລີນດ້ານວັດຖຸ ແຕ່ສິ່ງທີ່ຈະເລີນທີ່ແທ້ຈິງ ແລະກໍຫຼາຍໆຢ່າງ ມັນມີສ່ວນປະກອບຫຼາຍໆຢ່າງ ເຊັ່ນ ຄົນ ຖ້າຄົນໄມ່ຄົດໂກງ ມັນກໍມີຄວາມຈະເລີນ ແຕ່ຖ້າຄົນຄົດໂກງ ມັນກໍຈະທຳໃຫ້ບ້ານເມືອງດ້ອຍຖອຍຫຼັງ. ນີ້ແຫຼະຢາກຈະສື່ວ່າ ສັງເກດໃຫ້ເຫັນແບບ ສັງເກດໃຫ້ເຫັນປະເທດຈີນນະ ເປັນຫຍັງປະເທດຈີນຄືລວຍແທ້ ເປັນຫຍັງປະເທດຈີນຄືອະລັງການແທ້ ບໍ່ມີຄໍຣັບຊັນ ປະເທດຈີນ ຄໍຣັບຊັນກໍຄືວ່າຮຽບຮ້ອຍເລີຍເນາະ ຮຽບຮ້ອຍເລີຍ ເຂົາບໍ່ເອົາໄວ້ເນາະ ຄືວ່າ ອັນນີ້ຄືຄວາມເຫັນສ່ວນຕົວນະ ແຕ່ວ່າເລິກໆ ຈະມີຫຼາຍຄວາມເຫັນທີ່ມາປະກອບສ່ວນກັນ. ນີ້ຄືຮຽກວ່າຄວາມຄິດເຫັນ ແລະ ສະແດງຄວາມຄິດເຫັນ ທີ່ທຳໃຫ້ປະເທດໄທຈະເລີນ. ແຕ່ວ່າມັນກໍມີປັດໄຈຫຼາຍໆຢ່າງຫັ້ນລະ ການສຶກສາ ການຮຽນຮູ້ເນາະ ເສດຖະກິດ ເງິນເຂົ້າປະເທດ ເງິນໝູນວຽນໃນປະເທດ ແຕ່ວ່າຄືຫຼັກໆກໍຄືວ່າຍອມຮັບຄວາມຈິງຫັ້ນແຫຼະ ເວົ້າງ່າຍໆຊະ ຕົ້ນຕໍຂອງມັນກໍໄດ້. ແລ້ວຄວາມຄິດເຫັນຂອງພິທີກອນນະ ທຳໄມປະເທດໄທເຖິງຈະເລີນ? ສິ່ງທີ່ເຮົາເຫັນ ທີ່ເຮົາຂຶ້ນມາ ເຮົາເຫັນລົດໄຟ ເຫັນລົດໄຟຢ່າງເงี้ຍ ໂອ້ ຈະເລີນ ປະເທດໄທ ເຫັນຕຶກ ໂອ້ ຈະເລີນ. ເຂົາກໍມາຈາກປະເທດທີ່ຍັງໄມ່ຈະເລີນຄືກັນເດ້. ນະ ແລ້ວທີ່ເຮົາເຫັນເນີ້ຍ ເຮົາເຫັນເນີ້ຍ ແລ້ວເຄີຍຄິດໄໝໃນໃຈຂອງຕົວເອງວ່າ ທຳໄມປະເທດເຂົາເຖິງໄດ້ມີລົດໄຟ? ເຄີຍຄິດໄໝ? ເຂົາກໍສ້າງ ເຂົາກໍສ້າງເລື່ອງນີ້ ເຂົາເຖິງໄດ້ມີ ເພາະເຂົາສ້າງ ເພາະເຂົາເຮັດແມ່ນບໍ່? ເຂົາເຖິງມີ ເພາະເຂົາສ້າງ ເພາະເຂົາສ້າງເຂົາເຖິງມີບໍ່ ຈັ່ງໃດ? ເອົາ ພິທີກອນ ເຂົາຄິດເປັນພິທີກອນ. ຄູອໍເນາະ ໃນນາມນ້ອງຢາກຖາມອ້າຍໆທີ່ມາຢູ່ເມືອງໄທ ການໃຊ້ຊີວິດຢູ່ເມືອງໄທເປັນແນວໃດທຸກມື້? ເນາະ ເລີ່ມຕົ້ນຈາກວ່າບອກວ່າເນາະ. ໂດຍ ຕອນນີ້ຢູ່ເມືອງໄທນະ ຕອນນີ້ຢູ່ເມືອງໄທ ຢູ່ປະເທດທີ່ອາດຈະເອີ້ນວ່າຈະເລີນນະ ແຕ່ໃນຄວາມຮູ້ສຶກແລ້ວ ເໝືອນຕົວເອງຢູ່ປະເທດລາວ ເໝືອນຕົວເອງຢູ່ປະເທດລາວ ເພາະວ່າດ້ວຍຄວາມທີ່ມີສິ່ງຫຼາຍໆຢ່າງຄ້າຍໆກັນນະ ແຕ່ວ່າເວລານອນນີ້ກໍຖືວ່ານອນຫຼັບດີນະ ແຕ່ສິ່ງທີ່ບໍ່ຄືກັນຄືຄວາມຈະເລີນຢ່າງທີ່ເຫັນນີ້ແຫຼະນະ ຄວາມຈະເລີນ ຖະໜົນດີ ການເດີນທາງດີ ອາຫານການກິນດີ ຖືກຫຼັກອະນາໄມສະອາດ ລາຄາຊັດເຈນນະ ລາຄາຈະບໍ່ປ່ຽນໄປເດ້ ຢ່າງເຊັ່ນຖົງເຂົ້າຖົງໜຶ່ງເນາະ 5 ບາດກໍ 5 ບາດຈັ່ງຊັ້ນເດ້ ຈະບໍ່ມີວ່າຂາຍຜູ້ນີ້ 7 ບາດ ຜູ້ນີ້ 10 ບາດ ຄ່າລົດນະ ທີ່ຂຶ້ນລົດເມໄປນີ້ປຶບ 10 ບາດ 8 ບາດເດ້ນະ ແລ້ວກໍຂຶ້ນຈາກບັນໄດຕົວເອງເດ້ ໄປຮອດສະຖານທີ່ທີ່ເຮົາຢາກໄປ ບໍ່ໄດ້ຢຽບຂີ້ດິນເລີຍ. ແລ້ວກໍສິ່ງທີ່ເຮົາໃຊ້ຊີວິດ ຄືມັນຈະບອກໄດ້ເລີຍວ່າມັນສະດວກຫຼາຍນະ ຄຸນນະພາບຊີວິດກໍດີຂຶ້ນຫຼາຍນະ ຕື່ນເຊົ້າມາບໍ່ໄດ້ຄິດວ່າ ເອີ ຈະຫາເງິນໃສມາໃຊ້ຄ່າລູກກິນ ຫຼືວ່າໃຫ້ຄ່າລູກຮຽນ ທຸກຢ່າງນະ ຄຸນນະພາບ ຢ່າງທີ່ບອກວ່າມາຈາກການພັດທະນາ ຢ່າງທີ່ເກີ່ນໄປເບື້ອງຕົ້ນວ່າທຸກຄົນມີສິດເວົ້າ ແລ້ວກໍຟັງຄຳຄິດເຫັນຂອງປະຊາຊົນ ປະຊາຊົນລຳບາກຈັ່ງໃດເຂົາສະເໜີ ຢ່າງເຊັ່ນຜູ້ໃຫຍ່ບ້ານ ທ້ອງຖິ່ນນະ ໃຫ້ໜ່ວຍງານເພິ່ນເຂົ້າມາຄຸ້ມຄອງ ແລະ ແກ້ໄຂພ້ອມເດ້ ເຂົາຊິມີໜ່ວຍງານປະກັນສັງຄົມຫຍັງກໍແລ້ວແຕ່ ແລ້ວກະເຂົາຊິມີໜ່ວຍງານເອີ້ນວ່າວັດທະນະທຳ ແລ້ວກະ ພມ ນະ ຄຸ້ມຄອງພົນລະເມືອງຂອງເພິ່ນເດ້ ເພິ່ນເຮັດທຸກວິຖີທາງເພື່ອໃຫ້ປະເທດເພິ່ນນະ ບໍ່ມີຄົນຍາກຈົນ ອາດຈະປະເທດເພິ່ນອາດຈະບໍ່ໃຫ້ມີແບບແມ້ແຕ່ກຳມະກອນທີ່ຕາກແດດເຮັດງານ ເພິ່ນອາດຈະເປັນແບບນັ້ນພຸ້ນເດ້ ເພາະວ່າເຫັນປະເທດຊາອຸດີອາຣາເບຍມາເປັນຕົວຢ່າງ ເພິ່ນໃຫ້ປະເທດເພິ່ນນະບໍ່ໃຫ້ມີອາຊີບກຳມະກອນປານນີ້ ເພິ່ນຊິເຮັດໄປເຖິງຂະໜາດນັ້ນນະ ແລະ ນີ້ຄືສິ່ງທີ່ບ່າວໂບເອງບອກໄດ້ເລີຍວ່າຊີວິດທີ່ປ່ຽນແປງໄປ ແຕ່ວ່າມັນໜີບໍ່ພົ້ນ ບໍ່ພົ້ນຄືຫຍັງ ຕ້ອງກັບໄປໃຊ້ຊີວິດຢູ່ໃນບ້ານເກີດຂອງຕົວເອງ ພູມລຳເນົາ ນີ້ອາດຈະເປັນຄວາມຝັນ ຄວາມຝັນທີ່ຕົວເອງຢູ່ນະ ເໝືອນຕົວເອງຝັນໄປນະ ແຕ່ພໍກັບບ້ານໄປ ຢ່າງເຊັ່ນສົງການທີ່ແລ້ວ ກັບບ້ານໄປມື້ດຽວຢູ່ບໍ່ໄດ້ນະ ກໍປັດໄຈຂອງການເດີນທາງຫຼັກໆເລີຍ ຊິໄປໃສມາໃສກໍແລ້ວແຕ່ ລົດນີ້ຕ້ອງເໝົາ ຕ້ອງຄິດເປັນລາຍຫົວ ບໍ່ຄືປະເທດໄທເດ້ ຈະໄປ 10 ກິໂລ 20 ກິໂລ 10 ບາດ 5 ບາດ ແຕ່ຈາກຊ່ອງເມັກໜ້າດ່ານຊາຍແດນໄທໄປຝັ່ງລາວ ຄ່າລົດ 300 200 ນັ່ງລົດຕູ້ໄປ ກຳນົດເອງຂຶ້ນລົງ ຕາມທີ່ເຂົາບອກ ໃນການໃຊ້ຊີວິດຢູ່ນີ້ ອິນເຕີເນັດຟຣີ ມາສວນສາທາລະນະນະ ຢາກຫຼິ້ນຢາກເບິ່ງອີ່ຫຍັງເນີ້ຍ ສ້າງອາລົມສຸນທະລີໃຫ້ເຮົາ ອາລົມດີແລ້ວ ຊີວິດເຮົາກໍຊິດີຂຶ້ນ ແຕ່ເຮົາກັບບ້ານໄປ ເນັດທີ່ເຮົາເຕີມ ເນັດທີ່ເຮົາຊື້ນີ້ນະ ເຮົາຊິໂຫຼດຫຍັງກໍແລ້ວແຕ່ ເຮົາຊິເບິ່ງຫຍັງກໍແລ້ວແຕ່ ເຮົາເບິ່ງຢູທູບນີ້ ເຮົາເບິ່ງເພງສອງເພງນີ້ປຶບ ເພງທີສາມນີ້ໝູນຕິວໆ ໝູນຕິວໆ ໝູນຕິວໆ ເພາະວ່າເນັດບໍ່ດີ ບໍ່ດີໝາຍຄວາມວ່າເນັດມັນບໍ່ແຮງ ມັນບໍ່ແຮງ 5G ແຕ່ບໍ່ແຮງນະ ເອົາເວົ້າລວມໆເລີຍ ແບບສັ້ນໆເລີຍວ່າ ການໃຊ້ຊີວິດຂອງປະເທດໄທນີ້ ຄ່າແຮງດີນະ ອາຫານການກິນດີນະ ອຸດົມສົມບູນ ນ້ຳໄຟ ໃຊ້ຊີວິດດີ ຄືທຸກຢ່າງນີ້ບອກເລີຍວ່າຄຸນນະພາບຊີວິດດີ ເອົາງ່າຍໆເນາະ ນະ ນີ້ເກີບ ຂໍໂທດເດີ ເກີບນີ້ ບາງທີຢູ່ບ້ານບໍ່ກ້າຊື້ເດ້ ປະເທດໄທນີ້ 2-3 ເດືອນປ່ຽນຄູ່ ເພາະວ່າຊີວິດເຮົາດີ ການເງິນດີ ກໍຍ້ອນປະເທດໄທນີ້ເພິ່ນໃຫ້ໂອກາດດີ ເພາະສະນັ້ນ ຂໍໂທດນະ ແມ້ແຕ່ໝານະ ຖ້າມີນາຍຈ້າງ ຖ້າມີເຈົ້ານາຍໃຫ້ເຂົ້າໃຫ້ອາຫານ ມັນຖວາຍຊີວິດເລີຍແຫຼະ ເພາະສະນັ້ນ ບໍ່ວ່າພໍ່ແມ່ຄົນໃດກໍແລ້ວແຕ່ ຖ້າລ້ຽງລູກ ດູແລກຳເນີດລູກດີ ເບິ່ງແຍງລູກດີ ບໍ່ແອບແຝງ ບໍ່ແອບແຝງໃນແນວຄິດ ລູກກໍຊິຖວາຍຊີວິດໃຫ້ກັບພໍ່ກັບແມ່. ຖ້າພໍ່ແມ່ເບິ່ງລູກແລ້ວຫວັງຜົນປະໂຫຍດຈາກລູກນີ້ ຫຼືວ່າແຄ່ຄວາມຮັກຈອມປອມນີ້ ສາຍຕາ ແລະ ຄວາມຮູ້ສຶກຊິສຳຜັດໄດ້ນະ. ບອກໄວ້ກ່ອນເລີຍນະ ກັບບ້ານໄປນີ້ ຈ້ຳຕານີ້ ລັດຖະບານເພິ່ນບໍ່ໃຫ້ເສຍເງິນ ແຕ່ວ່າມີບຸກຄົນເຂົາເກັບເງິນ ເສຍບໍ່ຈານ? ເສຍ ເສຍ. ອັນນີ້ຄືເຮັດໃຫ້ສິ່ງໃດກໍແລ້ວແຕ່ເປັນເຫື່ອແຮງທີ່ເຮົາຫາມາຈາກເຫື່ອແຮງ ເຖິງໜ້ອຍນິດທີ່ເຮົາເສຍໄປຈາກຄຸນຄ່າທີ່ຈອມປອມ ເຮົາຈະເສຍດາຍ ແລະ ຈະເປັນຕາຝັງຢູ່ໃນໃຈເຮົາໄປຕະຫຼອດເລີຍເດ້. ອັນນີ້ຄືຢາກຈະບອກວ່າຊີວິດທີ່ໃຊ້ຊີວິດເລີຍ ແຕ່ກໍຕ້ອງບອກກ່ອນເລີຍວ່າ ການໃຊ້ຊີວິດຢູ່ເມືອງໄທນີ້ ເຮົາຕ້ອງບອກເລີຍວ່າ ຖ້າຄິດດີກໍຈະໄດ້ສິ່ງດີ ແຕ່ມາຄິດບໍ່ດີກໍຊິໄດ້ສິ່ງບໍ່ດີຕອບແທນຄືນໄປ. ຄົນນີ້ບໍ່ໄດ້ໂງ່ດອກເນາະ ພີ່ນ້ອງເນາະ. ມີຄົນບອກວ່າ ໄປຢູ່ເມືອງໄທແລ້ວກັບໄປຢ່າເອົານິໄສນັກເລງໄປໃຊ້ນະ. ບອກກ່ອນເລີຍນະພີ່ນ້ອງຄັບ ເຄີຍມາໃຊ້ຊີວິດຢູ່ເມືອງໄທແລ້ວບໍ່? ຈັກຮ້ອຍ ຈັກພັນ ຈັກໝື່ນ ຈັກແສນຄົນທີ່ມາໃຊ້ຊີວິດຢູ່ເມືອງໄທນະ. ນັກເລງກໍມີຢູ່ທົ່ວປະເທດເນາະພີ່ນ້ອງເນາະ ບໍ່ວ່າຊິເປັນປະເທດມາເລເຊຍ ປະເທດໄທ ມີໝົດທຸກຢ່າງ ຮ້ອຍພໍ່ພັນແມ່. ເພາະສະນັ້ນ ຢ່າຈຳເອົາສິ່ງທີ່ບໍ່ດີມາເວົ້າ ຢ່າຈຳເອົາສິ່ງທີ່ບໍ່ດີໄປໃຊ້ ນັ້ນແຫຼະ ຊິບອກໄວ້ກ່ອນ ເຫັນນະ ເຫັນຄົນເວົ້າແບບວ່າ ໂອ້ ບາວໂຕນະ ເຫັນຄົນເວົ້າແລ້ວກະ ຂອບໃຈ ໂບ. ສຳລັບບາວໂຕນນີ້ນະ ວ່າຖາມວ່າລົງຢູ່ປະເທດໄທນີ້ດີບໍ່? ໂອ້ ບາວໂຕນມາຢູ່ນີ້ກໍຫຼາຍປີແລ້ວ ເກືອບ 20 ປີແລ້ວ ເກືອບ 20 ປີແລ້ວ. ຖາມວ່າໃຫ້ເມືອຢູ່ບ້ານເຮົາໄດ້ບໍ່ຕອນນີ້? ເມືອໄດ້ຢູ່ອາທິດໜຶ່ງ ເມືອໄດ້ຢູ່ອາທິດໜຶ່ງ. ອາທິດໜຶ່ງຂ້ອຍວັນດຽວນີ້ ຄິດຮອດໂລດຢູ່ພີ້ນະ ຄິດຮອດ ຄິດຮອດຢູ່ພີ້ນະ. ຄືວ່າ ຄືຢູ່ບ້ານເຮົາເນາະ ມັນກະວ່າພື້ນຖະໜົນຫົນທາງມັນກະຍັງບໍ່ຈະເລີນ ອັນນີ້ຄືເວົ້າຄວາມຈິງ ມັນຍັງບໍ່ຈະເລີນເນາະ. ເວລາຮ້ອນໆ ໄປນີ້ ມັນມີຝຸ່ນມີຫຍັງມາແຫຼະ ຄືວ່ານັບແຕ່ຕົ້ນໂຕເຮົານີ້ນະ ຜິວໜັງເຮົານີ້ ມັນຊິໜຽວ ມັນຊິແຫ້ງ ມັນຊິຫຍັງ ມັນຄືຊິບໍ່ສະອາດ ເວົ້າງ່າຍຊະ ມັນຄືໜັກ ມັນຄືໜັກ ແບບນ້ຳດື່ມ ນ້ຳອາບ ມັນກະຍັງບໍ່ພຽງພໍ ນ້ຳດື່ມມີເງິນ ແຕ່ບໍ່ມີນ້ຳຂາຍຈັ່ງຊີ້ນະ. ຄືມາຢູ່ພີ້ ຢາກກິນຫຍັງກະເຂົ້າເຊເວັ່ນ ຢາກກິນອາຫານ ຂອງຫວານກະເຂົ້າເຊເວັ່ນ ກິນເຢັນໆ ຢາກກິນເປັບຊີກະເຂົ້າເຊເວັ່ນ ງ່າຍໆຫັ້ນນະ. ຄືຢູ່ບ້ານເຮົາມີເງິນ ແຕ່ວ່າບ່ອນຊື້ມັນໄກ ມັນບໍ່ສະດວກສະບາຍ. ໃຫ້ເມືອຢູ່ເລີຍໄດ້ບໍ່ຕອນນີ້? ຍັງບໍ່ໄດ້ ບອກເລີຍວ່າຍັງບໍ່ໄດ້ເລີຍຕອນນີ້. ບໍ່ຮູ້ວ່າອາຍຸປະມານ 50 ເນາະ ປະມານ 50 50 ກວ່າ ອາດຊິເມືອຢູ່ໄດ້ ບໍ່ໄດ້ ຈຳເປັນແລ້ວ ບໍ່ມີຜູ້ຈ້າງເດ້ຕອນນັ້ນເດ້ ອາຍຸຫຼາຍແລ້ວ. ແຕ່ຕອນນີ້ນີ້ຍັງສາກ່ອນທຸກຄົນ ບາວຕົ້ນຍັງບໍ່ຢາກເມືອເນາະ ຍັງບໍ່ຢາກເມືອໃຊ້ຊີວິດຢູ່ພຸ້ນ. ເມືອປີໜຶ່ງ ເມືອບ້ານເທື່ອໜຶ່ງ ເພາະວ່າຄວາມຄິດຮອດ. ແຕ່ວ່າຢູ່ພີ້ກໍມີຄວາມສຸກນະ ແຕ່ວ່າເຮົາກໍມີແຫຼະ ເຮົາຈາກບ້ານເກີດເມືອງນອນ ຈາກໄຮ່ຈາກນາ ຈາກພໍ່ຈາກແມ່ ຈາກຮົ້ວຈາກສວນເຮົານະ ຄົນເຮົາມັນຕ້ອງມີຄວາມຮູ້ສຶກວ່າຄວາມຄິດຮອດ. ເຮົາກໍປີໜຶ່ງເຮົາເມືອຫາຍາມບ້ານເທື່ອໜຶ່ງຊີ້ນະ ແຕ່ວ່າຫຼັກໆເຮົາກໍໃຊ້ຊີວິດຢູ່ພີ້ລະ ຢູ່ດີກິນດີທຸກຄົນ. ແຕ່ລະມື້ເຮົາກໍເຮັດງານ ຄ່ຳມາກິນເຂົ້ານອນ ຢາກກິນຫຍັງກໍໄດ້ກິນ ເງິນກໍມີເກັບ ຊີວິດກໍດີ ບໍ່ໄດ້ຈ່ອຍຜອມຫອມແຫ້ງ ບໍ່ໄດ້ອຶດບໍ່ໄດ້ຢາກ. ລູກເມຍກໍສະອາດ ລູກເມຍກໍຂາວເນາະ ບໍ່ໄດ້ຕາກແດດຕາກຫຍັງ ບໍ່ໄດ້ລຸຍໂຄນ ບໍ່ໄດ້ດຳໄຮ່ດຳນາ ບໍ່ໄດ້ຕັດອ້ອຍ ຖືວ່າດີເນາະ ສັ້ນໆ ຫຼືວ່າດີ ຍອມຮັບວ່າດີອີ່ຫຼີຢູ່ໃນປະເທດໄທເນາະ. ອັນນີ້ຄືບໍ່ແມ່ນອວຍເດ້ ບໍ່ແມ່ນອວຍ ຄືເວົ້າຄວາມຈິງເລີຍ ເວົ້າຄວາມຈິງ ເວົ້າຄວາມຈິງ. ຄືນີ້ຢູ່ສວນສາທາລະນະນີ້ ນີ້ຄົນ ນີ້ ມີບໍ່ສຽງດັງໂວຍວາຍ? ບໍ່ມີເດ້ນີ້ ບໍ່ ສະອາດແທ້ໆ ສະອາດ. ຊີວິດດີບໍ່? ຖາມເດ້ ຫາຍໃຈງ່າຍບໍ່ແບບນີ້? ຫາຍໃຈງ່າຍ ນອນພຸ້ນນີ້ ມາຈາກວຽງຈັນ ກູມານອນຢູ່ສວນປະເທດໄທ ນອນເນາະ. ເອົາ ສຸດທ້າຍນີ້ກະ ຝາກຊ່ອງແດ່ ຝາກຊ່ອງແດ່ເດີ FC ຄູອໍ ບ່າວຕົ້ນ Channel ເນາະ ກໍຝາກເຂົ້າໄປຕິດຕາມແດ່ ແລ້ວກໍບ່າວໂບ ໂຊລາ ສຽງແຄນລາວເນາະທຸກຄົນ. ພວກເຮົາທີ່ເປັນແຮງງານ ແລ້ວກໍທຳມາຫາກິນຢູ່ໃນປະເທດໄທກໍຫຼາຍປີແລ້ວ ກໍຂອບຄຸນ ຂອບຄຸນປະເທດໄທ ຂອບຄຸນຄົນໄທເນາະ. ຖ້າບໍ່ມີປະເທດໄທກໍບໍ່ມີພວກເຮົາ ບໍ່ຮູ້ຈັກກັນໃດ ແມ່ນໆ ບໍ່ຮູ້ຈັກກັນ. ຄູອໍກໍມາຈາກແຂວງບໍ່ແກ້ວ ບ່າວຕົ້ນກໍມາຈາກສະຫວັນນະເຂດ ບ່າວໂບກໍມາຈາກຈຳປາສັກເນາະ. ເຮົາກໍອາດຊິບໍ່ຮູ້ກັນ ຖ້າບໍ່ມີປະເທດໄທ. ທຸກສິ່ງທຸກຢ່າງເນາະ ບ່າວຕົ້ນທີ່ທຳຄລິບມາຕະຫຼອດ ບ່າວຕົ້ນຊິຍົກເຄຣດິດໃຫ້ປະເທດໄທເນາະ ບໍ່ວ່າຊິໄດ້ເງິນໄດ້ທອງ ຫຼືວ່າເຮັດຫັ້ນເຮັດນີ້ ຍົກເຄຣດິດໃຫ້ປະເທດໄທເລີຍ ເພາະວ່າຖ້າບໍ່ມີປະເທດໄທ ບ່າວຕົ້ນກໍບໍ່ມີມື້ນີ້ນະເນາະ. ສຳລັບຄລິບນີ້ກໍຊິລາໄປແລ້ວທຸກຄົນ ສະຫວັດດີຄັບຜົມ ສະບາຍດີ ຂອບໃຈຫຼາຍໆເດີ ຂອບຄຸນນະຄະ. ຄລິບນີ້ຕ້ອງຈົບຄລິບໄວ້ພຽງສ່ຳນີ້ກ່ອນເນາະ ຝາກທຸກຄົນກົດຕິດຕາມເປັນກຳລັງໃຈແດ່ເດີ. ພົບກັນຄລິບໜ້າ ສຳລັບຄລິບນີ້ຕ້ອງກ່າວຄຳວ່າສະບາຍດີ ບາຍບາຍ.